ନମସ୍କାର ମୋର ପ୍ରିୟ ଦର୍ଶକ ବନ୍ଧୁ। ଦର୍ଶକ ବନ୍ଧୁ, ଆପଣମାନେ ଯେନ୍ଟା ଚାହୁଁଥିଲେ, କମେଣ୍ଟ ମାଧ୍ୟମରେ ଲେଖିଥିଲେ, ତ ସେ ଗୁରୁ ଆଜ୍ଞାକେ ଆମେ ଆଣିଛୁଁ। ତ ଆପଣ ତ ଯେନ୍କି ଆମର୍ ଡିସ୍କ୍ରିପସନ୍ରେ ବି ଜାଣି ପାରୁଥିବେ କେନ୍ ଆଜ୍ଞାକେ ଆଣିଛୁଁ। ଆଉ ସେ ଆଜ୍ଞାଙ୍କର ବହୁତ ସାରା ଲୋକଙ୍କର ଭଲ ପାଇବା ଅଛେ ସେ ଆଜ୍ଞାଙ୍କର ଉପରେ। ତ ତଥାପି ବି ଆସନ୍, ତ ଆମେ ଯେନ୍କି ଗୁରୁଶ୍ରୀ ଅଜିତ ଦାସକେ ଆମର୍ ଚ୍ୟାନେଲ୍ରେ ଆଣିଛୁଁ। ଆଉ ଆମର୍ ଚ୍ୟାନେଲ୍ରେ ସେ ଆଜ୍ଞାଙ୍କର ତାକର୍ ଜୀବନୀ କାହାଣୀ, ସେ ଆଜ୍ଞା ପ୍ରଥମ କରି କେନ୍ ଅଭିନୟ କରିଥିଲେ, ଆଉ କେତ୍ଟା ବହି ଲେଖିଛନ୍, କେନ୍ କେନ୍ ଜାଗାରେ ବହିମାନେ ଦେଇଛନ୍, ଆଉ ଏଇ ବର୍ଷ ବି ବର୍ତ୍ତମାନ କେନ୍ ଜାଗାରେ ବହି ଦେଇଛନ୍, ଆଉ କେତ୍ଟା ବହି ଖଣ୍ଡେ ଚାଲବା, ତ ସେ ବିଷୟରେ ସବୁ ଜାଣମା, ତାଙ୍କର୍ କଳାକାରିତା ବିଷୟରେ ଜାଣମା, ଆଉ ଲାଷ୍ଟରେ ତାଙ୍କର୍ ଯେନ୍କି ଗୀତମାନେ ଅଛେ, ଯେନ୍କି ସୁନ୍ଦର ଗୀତମାନେ, ଯେନ୍କି ଉଷୁନା ଧାନ ହେବ ଗଜା ଲୋ ନାଗ ରାଜା, ଏଇ ଭଳିଆ ଗୀତମାନେ ଯେନ୍ଟା ଗାଇଛନ୍, ଆଉ ଦର୍ଶକକେ ଯେନ୍ ଖୁସ୍ କରେଇଛନ୍, ତ ସେ ବିଷୟରେ ଜାଣମା। ତେବେ ଆସନ୍ ଦର୍ଶକ ବନ୍ଧୁ, ଏଇ ଅଧ୍ୟାୟରେ ପୁରା ସୁନ୍ଦର ଜବରଦସ୍ତ ହେବା। ତ ଆସନ୍, ଆମର୍ ଭିଡ଼ିଓକେ ନେ ଲାଗି ରହିଥିଅନ୍। ତେ ଷ୍ଟାର୍ଟ ଭିଡ଼ିଓ। ନମସ୍କାର ଆଜ୍ଞା। ନମସ୍କାର ସାର୍। ଆମର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣକେ ସ୍ୱାଗତ ସାର୍। ନିଶ୍ଚିତ ଭାବରେ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣ ଯେନ୍ ସ୍ୱାଗତ କଲେ ସାର୍, ଆପଣକେ ମୁଇଁ ମୋର୍ ତରଫରୁ ବହୁତ ଧନ୍ୟବାଦ ଜଣାଉଛେଁ। ତ ଆପଣଙ୍କର ପରିଚୟ ଟିକେ ପ୍ରଥମ ଦେଇଦିଅନ୍ ଆଜ୍ଞା, ଆମର ଦର୍ଶକ ବନ୍ଧୁମାନଙ୍କୁ। ଆଜ୍ଞା। ଆଜ୍ଞା। ବହୁତ ସୁନ୍ଦର କଥା। ଯେକୌଣସି ଗୋଟେ କଥା ଆରମ୍ଭ ହେବା ପୂର୍ବରୁ ପରିଚୟ ନିହାତି ଦରକାର। ଆଜ୍ଞା, ଆଜ୍ଞା। ଆଉ ମୋର୍ ପରିଚୟଟା ହଉଛେ କଳାହାଣ୍ଡି ଜିଲ୍ଲା ଜୁନାଗଡ଼ ବ୍ଲକ ସାର୍। ଅନ୍ତର୍ଗତ ଏକ କ୍ଷୁଦ୍ର ଗ୍ରାମ, ଗ୍ରାମର ନାଁ ହଉଛି ତଳମଳା ଆଜ୍ଞା। ଆଜ୍ଞା। ଆଉ ମୋର୍ ନାଁଟା ହଉଛି ଆଜ୍ଞା ଅଜିତ ଦାସ। ଆଜ୍ଞା, ବହୁତ ସୁନ୍ଦର ଆଜ୍ଞା। ଆପଣକେ ଅନେକ ଦର୍ଶକ ଚାହୁଁଥିଲେ, ଯେହେତୁ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ଅନେକ କଳାକାରମାନେ ଆସିଛନ୍, ଯେମିତିକି ସାକ୍ଷାତକାର କରବାର୍ ଲାଗି, ତ ଆମକେ କହିଲେ ଯେ ଦାସ ଆଜ୍ଞାକେ ଟିକେ ଆଣନ୍, ଆପଣଙ୍କର ନାଁରେ ଦାସ ଆଜ୍ଞାକେ ଟିକେ ଆଣନ୍ ବୋଲିକରି ଆଜି କି ମୋକେ ସୁଯୋଗ ମିଲଲା ଆଜ୍ଞା, ଯେନ୍କି ମାଙ୍କର ପୀଠରେ। ଆଜ୍ଞା। ମା'କେ କୋଟି ନମସ୍କାର। ତ ସେ ପୀଠରେ ଆମକେ ଆପଣକେ ସାକ୍ଷାତ କରବାର୍ ଲାଗି ସୁଯୋଗ ମିଲଲା, ତ ସେଥିର୍ଲାଗି ଆପଣକେ ଆମେ ସାକ୍ଷାତ କରିଛୁଁ ଆଜ୍ଞା। ତ ଆପଣ ପ୍ରଥମ କରି ଇ କଳା ଜଗତକେ କେନ୍ତା କରି ଆସିଥିଲେ ଆଜ୍ଞା? ଆଜ୍ଞା, ପ୍ରଥମରେ ମା ସର୍ବମଙ୍ଗଳା ପୀଠରେ ଆମେ ବସିଛୁଁ, ଏଟା ଚିଲଗୁଡ଼ା ଗ୍ରାମରେ। ଆଜ୍ଞା, ଆଜ୍ଞା। ଆଉ ବିଶେଷ କରି ସୁଧୀର ବାବୁଙ୍କ ତରଫରୁ ଏଟା ଆମକେ ଡାକରା ହେଇଥିଲା। ଆଜ୍ଞା। ନୂଆ ନାଟକର ଗୋଟେ ମିଟିଂ ହେଇଥିଲା। ଆଜ୍ଞା। ଆଉ ଆପଣ ପ୍ରଶ୍ନ ଯେନ୍ ପଚାରିଲେ, ମାନେ ନାଟକେ କେନ୍ତା ପାଦ ମାରଲେ। ଆଜ୍ଞା। ଦେଖନ୍, ମଣିଷ ଦେହରେ ଗୋଟେ କଳା ଗୋଟେ ମାନେ ସ୍ୱତଃସ୍ଫୂର୍ତ୍ତ ଭାବରେ ଜାଗ୍ରତ ହେସି। ସାର୍। ଏଟା ଗୋଟେ ଗଡ୍ ଗିଫ୍ଟ ଏ। ସାର୍। ଚେଷ୍ଟା କଲେ ବି ନି ହୁଏ। ଆଜ୍ଞା। ବୁଝିଲେ କି ନି? ଯାର ଦେହରେ କଳା ଥିସି, ମାନେ ନିହାତି ମାନେ ଫୁଟଲା ଫୁଲ ବାସ ଦେସି। ଆଜ୍ଞା। ତ ଏଇଟା ପିଲାଟି ଦିନର ମୋର କଳା ଏ। ଆଜ୍ଞା। ଆଉ ମାନେ ଆମର ଗାଁରେ ନାଟକଟେ ହଉଥି। ଆଜ୍ଞା। ବାପା ସେନ ଅଭିନୟ କରୁଥିଅନ୍। ଆଜ୍ଞା। ଆଉ ଆମର ଗାଁରେ ନାଟକ ହେଲେ ବାପାଙ୍କର ପଛ ପଛ ଷ୍ଟେଜକେ ଯାଇକରି ମୁଇଁ ବି କିଛି ଅଭିନୟ ଗୀତ ଗାଏ। ଅଭିନୟ, ଆଜ୍ଞା, ଆଜ୍ଞା। ଆରମ୍ଭ ସେନୁ ଏ ମୋର ମଞ୍ଚକେ ଯିବାଟା। ଆଜ୍ଞା। ଆଉ ଘରେ ଆସିଲେ ବି ଅଭିନୟ, ମାନେ ଡ୍ରେସ୍ ପତ୍ର ପିନ୍ଧି କରି ସ୍କୁଲରୁ ଆସିଲେ, ଆଜ୍ଞା, ଇ ସବୁ ଜିନିଷ ମାନେ ମୋର ଅଭ୍ୟାସଟା ଜାରି ରହେ। ଆଜ୍ଞା, ଆଜ୍ଞା। ଗୀତ ଗାଇବାଟା, ଆଜ୍ଞା, ଆଉ ଡାୟଲଗ କହବାଟା। ଆଜ୍ଞା। ଛୋଟ ଛୁଆ ତ, ମାନେ ନିଜର ତରଫରୁ କିଛି, ମାନେ ଘର ପରିବେଶରେ ଏକା ମୋର ମାନେ ଏଇ କଳାଟା ସ୍ୱତଃସ୍ଫୂର୍ତ୍ତ ଭାବରେ ମୋର ଦେହରୁ ଜାଗ୍ରତ ହେଲା। ଆଜ୍ଞା, ଆଜ୍ଞା। କହିବାକୁ ଗଲେ ଗଡ୍ ଗିଫ୍ଟ, ଭଗବାନଙ୍କର ଦେଲା ଦାନ। ଆଜ୍ଞା। ହଁ। ଏଟା ମଣିଷ ଦେଲା ଦାନ ନାଇଁ ସେ? ନାଇଁ ସେ ଆଜ୍ଞା। ତ ଗୋଟେ କଥା ଆଜ୍ଞା, ଏବେ ତ ଆଧୁନିକ ଚାଲିଛେ ଆଉ ପୁରାଣିକ ନାଟକ ଚାଲିଛେ। ଆଜ୍ଞା। ଆଉ ଆପଣ ଯେନ୍କି ଲେଖାଲେଖି କରିଛନ୍, ଆଜ୍ଞା। ଆପଣ ତ ମୁଇଁ ଶୁଣବାରେ ଆପଣ ପାଞ୍ଜି ପୁଞ୍ଜା ବି କିଛି ଦେଖସନ୍, ଆଜ୍ଞା। ଆପଣ ଖାଲି ପାଦରେ ଚାଲସନ୍, ତ ସେ କଥା ପରେ ଆଲୋଚନା କର୍ମା। ଆଜ୍ଞା, ଆଜ୍ଞା। ଆପଣ ପୁରାଣିକ ନାଟରେ ଆଗେ ଅଭିନୟ କରବାର୍ ଲାଗି ସୁଯୋଗ ମିଲଲା ନା ଆପଣକେ ଆଧୁନିକ ନାଟରେ? ପ୍ରଥମ ତ ମୋର ଜୀବନର ପ୍ରଥମ ଲେଖା ହଉଛି, ମାନେ ମହାଭାରତର ଗୋଟେ ପର୍ବରୁ, ଆଜ୍ଞା, ଆରମ୍ଭ କରିଥିଲି, ପାରିଜାତ ପୁଷ୍ପହରଣ, ସାର୍, ସାର୍, ବା ନାରକାସୁର ବଧ। ସାର୍। ଇ ନାଟକେ ଭାବଲି ଯେ ମୁଇଁ ଲୋକଲୋଚନକେ ଆଣବି ବୋଲିକରି, ଆଜ୍ଞା, ଆଉ ଶିଖାବି ବୋଲିକରି। ଆଜ୍ଞା। କିନ୍ତୁ ସେ ନାଟକଟା ମୁଇଁ ଶିଖେଇ ନି ପାରିଲି, ବନ୍ଦ ହେଇଗଲା। ଆଜ୍ଞା। ପ୍ରଥମ ଲେଖାଟା ମୋର ସେଟା। ପାରିଜାତ ପୁଷ୍ପହରଣ। ଆପଣ କେନ୍ ଅଭିନୟ କରିଥିଲେ ଆଜ୍ଞା ସେନେ? ମୋର ପ୍ରଥମରେ, ନାଇଁ, ସେ ନାଟକଟା ନାଇଁ ହେଇପାରି ଆଜ୍ଞା। ଆଜ୍ଞା। ତାପରେ ତଳମଳା ନାଟକରେ ଗୋଟେ ମାନେ କାଳ୍ପନିକ ନାଟକଟା ହେଇଥିଲା, ଆଜ୍ଞା। ସତ୍ୟ ସାଗରିକା ପରିଣୟ ବା ବିକଟାସୁର ବଧ। ଆଜ୍ଞା, ଆଜ୍ଞା। ତାପରେ ପାଖର ଗାଁ ଗୋଟେ ଆମର, ଆଜ୍ଞା, ସାହଜକନା, ସେନ ଗୋଟେ କାଳ୍ପନିକ ନାଟକ ଗୋଟେ, ଭଲ ପାଇଥିଲି ରାଜା ଝିଅକୁ ବା ଚାକର ମଥେ ରାଜମୁକୁଟ। ତ ଆପଣ ଲେଖିଥିଲେ ଆଜ୍ଞା? ମୋର ନିଜର ଲେଖା। ଆପଣ କେନ୍ ଅଭିନୟ କରିଥିଲେ ସାର୍? ମୁଇଁ ସେନେ ଖଳନାୟକ ସେନାପତି ଭୂମିକାଟା। ସାର୍, ସାର୍। ତ ସେନର ଗୀତ ଟିକେ ତ ମଜା ଲାଗବା ଆଜ୍ଞା ଶୁଣଲେ। ଆଜ୍ଞା, ଆଜ୍ଞା। ଆଜ୍ଞା। ନିହାତି ଗାଇବି। ଆଜ୍ଞା। ଏମିତି ଅନେକ ତ ଗୀତ ଅଛେ ବଲନ୍ତୁ। ଆଜ୍ଞା। ଆପଣ ମାନେ ଚାହୁଁଛନ୍ କେନ୍ ଗୀତ ମୁଇଁ ଗାଇବା ଲାଗି? ନାଇଁ ତ ସାର୍, ଆପଣ ସେ ନାଟ ତ ପାରିଜାତ ପୁଷ୍ପର ନାଇଁ ତ ଦେଖି। ନାଇଁ ଦେଖିଥି। ହଏ। ତ ଆପଣକେ ଯେନ୍ଟା ଦର୍ଶକ ବନ୍ଧୁମାନେ ଟିକେ ଭଲ୍ ଲାଗବା, ଯେନ୍ଟା କି ଦିଲ୍ କେ ଛୁଇଁବା, ସେ ଗୀତ ଟିକେ ଶୁଣେଇଦେଲେ ଟିକେ ଖୁସି ଲାଗତା ଆଜ୍ଞା। ସେନ ଗୋଟେ ହିରୋଇନ୍ ପାଖରେ ଗୋଟେ ଗୀତ ଥିଲା। ସାର୍। ମାନେ, ତାଙ୍କେ ମନେ ବା ବୁଝେଇବା ଲାଗି। ଆଜ୍ଞା, ଆଜ୍ଞା। ତୁମକୁ ଭଲ ପାଏ, ତୁମକୁ ଭଲ ପାଏ, ତୁମକୁ ଭଲ ପାଏ, ତୁମକୁ ଭଲ ପାଏ। ସକାଳୁ ସକାଳୁ ଦେଖିଦେଲା ବେଳୁ, ସକାଳୁ ସକାଳୁ ଦେଖିଦେଲା ବେଳୁ, ଛାତିରେ ମୋ ହୁକୁ ହୁକୁ ହାଏ। ତୁମକୁ ଭଲ ପାଏ, ତୁମକୁ ଭଲ ପାଏ। ଆଜ୍ଞା, ଆଜ୍ଞା, ବହୁତ ସୁନ୍ଦର ଲାଗଲା ଆଜ୍ଞା। ଇଟା ମାନେ କେତେ ବର୍ଷ ଖଣ୍ଡେ ଆପଣ କି କେତେ ମଞ୍ଚ ଖଣ୍ଡେ ଅଭିନୟ? ଗୀତଟା ସେ ବେଲର ଗୀତ ଏ, କିନ୍ତୁ ଗୀତଟାକେ ନିହାତି ମୁଇଁ 5-7 ବର୍ଷ ଦବେଇ କରି ଏବେ ରିସେଣ୍ଟ ମୁଇଁ କୋମେଡି କଲାରେ ବି ଗାଉଥିଲି ଏ। ଆଜ୍ଞା, ଆଜ୍ଞା, ଆଜ୍ଞା। ଆପଣଙ୍କ ଯେନ୍ ପାରିଜାତ ପୁଷ୍ପରେ ଆପଣ ଅଭିନୟ କରିଥିଲେ ଆଜ୍ଞା। ଆଉ ଗୋଟେ ଜିନିଷ କଥା ଆଜ୍ଞା, ସାର୍। ଇନେ ମା ମାଣିକେଶ୍ୱରୀଙ୍କର ଯାତ୍ରା, ଛତର ଯାତ୍ରା ପରେ ପରେ ଆଜ୍ଞା, ଆଜ୍ଞା। ମା ସର୍ବମଙ୍ଗଳାଙ୍କର ଯାତ୍ରା ପ୍ରତିବର୍ଷ ଚିଲଗୁଡ଼ା ଗାଁରେ ପାଳିତ ହେସି। ଆଜ୍ଞା। ଆଉ ସୁଧୀର ବାବୁଙ୍କର ଡାକରାରେ ସାର୍। ତ ଆମେ ଆସିଥିଲୁ, କୁମୁଡ଼ି କଲା ନାଟକ ପାର୍ଟିକେ ମୁଇଁ ଧରିକରି ଆସିଥିଲି। ଆଜ୍ଞା। ମା ସର୍ବମଙ୍ଗଳା, ତାଙ୍କର ଛତର ଯାତ୍ରା ପ୍ରତିବର୍ଷ ପାଳିତ ହେସି ଏ। ଆଜ୍ଞା। ତ ଇନେ ଆମେ ଯେତେବେଳେ ପ୍ରୋଗ୍ରାମ କରିଥିଲୁ, ସେତିକି ବେଳକେ ଚାରିଟା ନାଟକ ହେଇଥିଲା। ଆଜ୍ଞା, ଆଜ୍ଞା। କୁମୁଡ଼ି କଲା, ମଝେନ ପଦର, ଆଜ୍ଞା। ଆଉ ଦୁଇଟା ଅନୁଷ୍ଠାନର ନାଁ ତ ନେଇ ଜାନେ ଆଜ୍ଞା, ଆଜ୍ଞା। କିନ୍ତୁ ହେଇଥିଲା। ଆଜ୍ଞା। ଆଉ ସେତିକି ବେଳେ ଆମେ ଚିଲଗୁଡ଼ାରେ ଆସିକରି ଆମେ ମଞ୍ଚ କରିଥିଲୁ ଚାରିଟା ନାଟକ। ସାର୍। ବହୁତ ସୁନ୍ଦର ହେଇଥିଲା। ସେମାନେ ବି ବହୁତ ରିକ୍ୱେଷ୍ଟ କରିଥିଲେ। ଆଜ୍ଞା। ବୋଲିକରି ଆମେ ଆସିଥିଲୁ। ତଥାପି ମୁଁ ମନା କରୁଥିଲି ନା। ଆଜ୍ଞା। ଦେଖ ନା ଆଜ୍ଞା, ଏଇଟା କମ୍ପିଟିସନ ତ ନାଇଁ ସେ, ବିକ୍ରି ଆକାରରେ ବୋଲେ କହିଲା କି ମୁଇଁ ଆସିଥିଲି ମା ସର୍ବମଙ୍ଗଳାଙ୍କର ପୀଠକେ। ସାର୍, ସାର୍। ଆଜ୍ଞା। ଆଉ ତାଙ୍କର ଯାତ୍ରାରେ ଆମେ ମଞ୍ଚ କରିଥିଲୁ ଚିଲଗୁଡ଼ା ଗାଁରେ। ଆଜ୍ଞା, ଆଜ୍ଞା। ଓ, ସେନେ କେତେଟା ନାଟ ହେଇଥିଲା ଆଜ୍ଞା, ଆଉ ଆପଣକେ କେତେ ଖୁସି ଲାଗିଥିଲା ସାର୍? ବହୁତ ଖୁସି ଲାଗିଥିଲା, ବହୁତ ଖୁସି ଲାଗିଥିଲା। ଆଜ୍ଞା। ବହୁତ ସୁନ୍ଦର, ଦର୍ଶକ ବି ବହୁତ ଥିଲେ। ଆଉ ଚାରିଟା ନାଟକ ସମସ୍ତେ ନିଜ ନିଜର ପରିବେଷଣ କରିଥିଲେ। ଆଜ୍ଞା। ଆଉ ଆମକେ ବେଶୀ ଆନନ୍ଦ ଲାଗିଥିଲା। ଆଜ୍ଞା, ଆଜ୍ଞା। ହଏ। ତ ଆପଣ ମାନେ, ଆପଣ କେନ୍ ନାଟରେ ଆସିଥିଲେ ଆଜ୍ଞା? ମୁଇଁ କୁମୁଡ଼ି କଲା ନାଟକ ଅନୁଷ୍ଠାନରୁ ଆସିଥିଲି। ନାଟକର ନାଁ ହଉଛି ଆଜ୍ଞା ଡାହାଣୀ ଭାଙ୍ଗିଲା ପ୍ରେମ କାହାଣୀ ବା ପ୍ରେମ ପାଇଁ ଭାଇ ହେଲା ଭଗାରୀ। ଆଜ୍ଞା, ଆଜ୍ଞା। ହଏ। ତ ସେ ନାଟରେ କେତେ ବର୍ଷ ଖଣ୍ଡେ ଅଭିନୟ କରିଥିଲେ ଆଜ୍ଞା? ସେ ନାଟକରେ ମୁଇଁ 3 ବର୍ଷ ଅଭିନୟ କଲି ଆଜ୍ଞା। 3 ବର୍ଷ ଅଭିନୟ କଲା ଭିତରେ ଏଇଟା ମାନେ ଆପଣ ଚିଲଗୁଡ଼ାକେ କେତେ ନମ୍ବର ବର୍ଷ ଆସିଥିଲେ ଆପଣ? ଚିଲଗୁଡ଼ାକେ ମୁଇଁ ଆସିଥିଲି, 2 ନମ୍ବର ବର୍ଷରେ ଆସିଥିଲି ଆଜ୍ଞା। ଆଜ୍ଞା, ଆଜ୍ଞା। ହଏ। ତ ଦର୍ଶକ କେତେ ଖୁସି ଥିଲେ ଆଜ୍ଞା? ବହୁତ ଖୁସି ଥିଲେ ଆଜ୍ଞା। କେତେ ମାତ୍ରାରେ ଥିଲେ? ମଞ୍ଚର ଚତୁଃପାର୍ଶ୍ୱରେ ଦର୍ଶକ ଆଉ ଦର୍ଶିକା। ଆଜ୍ଞା। ହିସାବ ନି କରିପାରି। ଆଜ୍ଞା। ପ୍ରବେଶ ପ୍ରସ୍ଥାନ ସାଙ୍ଗେ ସାଙ୍ଗେ, ମାନେ ଆମେ କୁଇକ୍ ନାଟକେ, ମାନେ ଟିକେ ବି ବୋରିଂ ଆମେ ନି କରିଦି, ପୁରା ସକାଳ ତକ୍ ପୁରା ପ୍ରବେଶ ପ୍ରସ୍ଥାନ ଆମର ଠିକ୍ ଥିଲା। ସାର୍। ଆଉ ଟିକେ ବି ଆମେ ଗ୍ୟାପ୍ ନି ରଖି, ଆଉ ସୁନ୍ଦର ଭାବରେ ପରିବେଷଣ ଥିଲା। ଲୋକ ବହୁତ ଥିଲେ। ସକାଳେ ଆମକେ ମଞ୍ଚକେ ଡାକଲେ, ଆଉ ଆମକୁ ପ୍ରଶଂସିତ କଲେ, ମାନପତ୍ର ବି ଦେଇଥିଲେ। ଆଜ୍ଞା। ସୁଧୀର ବାବୁ ମାନେ ଡାକିଥିଲେ ଆମକୁ। ସାର୍, ସାର୍। ହଏ। ତ ସେନର୍ ଗୀତ ପଦେ ଆମର ଦର୍ଶକ ବନ୍ଧୁ ମାନକେ ଶୁଣେଇ ଦିଅନ୍ ଆଜ୍ଞା। ଯେନ୍ କି ଚିଲଗୁଡ଼ା ନାଟକରେ ଆପଣ ଯେନ୍ ଧୁମାଲ ମଚେଇଛନ୍, ଧୁମ୍ ମଚେଇଛନ୍, ଆଉ ଦର୍ଶକ ଖୁସି ରହିଥିଲେ, ଆମର ସୁଧୀର ଆଜ୍ଞା ବି ଖୁସି ରହିଥିଲେ ସେନେ। ସେନର୍ ଗୀତ ପଦେ ତ ଆମର ନିହାତି ଦର୍ଶକ ବନ୍ଧୁ ମାନକେ ଶୁଣବା ଜରୁରୀ ଆଜ୍ଞା। ମୋର ତ ଗୋଟେ ଫେମସ୍ ଗୀତ ଥିଲା। ଆଜ୍ଞା। ଶୁଣ ଲୋ ସାନ ଭାଉଜ, ଶୁଣ ଲୋ ସାନ ଭାଉଜ, କଥା ଯାହା କହିଲା, ଆଜିଠାରୁ କରିବା ଗୋ ଚକ୍ରାନ୍ତ ଲୀଳା, ଆଜିଠାରୁ ଗୋ ତୁମ ଜୀବନେ ଭାଗ୍ୟ ଉଦୟ ହେଲା, ଆଜିଠାରୁ ଗୋ ତୁମ ଜୀବନେ ଭାଗ୍ୟ ଉଦୟ ହେଲା। ସୁନ୍ଦର ଆଜ୍ଞା। ଯାହା ହେଲେ ବି ଦାସ ଆଜ୍ଞାଙ୍କର ଅଭିନୟ ଗୋଟେ ଚମତ୍କାର ଏ। ଦାସ ଆଜ୍ଞାଙ୍କର ଗୀତ ବି ଅଲଗ, ଡାଇଲଗ ବି ଅଲଗ, ତାଙ୍କର ଅଭିନୟ ବି ଅଲଗ ଆଜ୍ଞା। ଏଟା ମୁଇଁ ନାଟ ଜଗତରେ ମୋର୍ ଚ୍ୟାନେଲ୍ ମାଧ୍ୟମରେ ମୁଇଁ କହୁଛେଁ, ଏଟା ମୁଇଁ କେନ୍ ଆପଣକେ ତେଲ ମାଲିସ କରବା କଥା ନି କହେବା, ନାଇଁ। ରିଏଲି କଥା କହୁଛେଁ। ଯେନ୍ତୁ ଦର୍ଶକ ବନ୍ଧୁମାନେ ବି ସେ କଥା ରାଇଟ୍, ଦର୍ଶକ ବନ୍ଧୁ ଯେନ୍ଟା କହିଛନ୍। ଆଉ ଗୋଟେ କଥା ଆଜ୍ଞା, ଆପଣଙ୍କର ଯେନ୍ଟା ଆମର ଦର୍ଶକ ବନ୍ଧୁମାନକେ ବେଶ ମନଛୁଆଁ ହେଇଥିଲା, ଦିନରେ ଭଉଣୀ, ରାତିରେ ପ୍ରେମିକା। ଇନେ ଆପଣ ବେଶ ନାଁ କମେଇଛନ୍ ଆଜ୍ଞା। ଆଉ ଆପଣ ଇନେ କେତେ ଖୁସି ଥିଲେ, ଆଉ ଚିଙ୍ଗରା ଭଟା ନାଟକ, ସେ କଥା କିଛି କହୁନ୍। ଛତିଶଗଡ଼ ଦେବଭୋଗ ବ୍ଲକ, ଆଜ୍ଞା। ଚିଙ୍ଗରାଭଟା ନାଟକରେ ଦିନରେ ଭଉଣୀ ରାତିରେ ପ୍ରେମିକା। ସାର୍। ବହୁତ ସୁନ୍ଦର ଭାବରେ ନାମ ସୁନାମ ଅର୍ଜନ କରିଛନ୍। ଆଜ୍ଞା। ତଳମଳାର ଆମେ ଚାରିଟା କଳାକାର ଥିନୁ। ସାର୍। କମେଡି ପ୍ରବୀଣ ମାଝୀ, ଆଜ୍ଞା। ହିରୋ ଧନୁର୍ଜୟ ପ୍ରଧାନୀ, ଆଜ୍ଞା। ମୋର୍ ସାଙ୍ଗେ ସଖୀ ଦୁଇଟା ଥିଲେ। ଆଜ୍ଞା। ଆଉ ଏନ୍ତା କରି ଆମେ ଚାରି ପାଞ୍ଚଟା କଳାକାର ଥିନୁ। ଆଜ୍ଞା। ବର୍ତ୍ତମାନ ବି ଆମେ ସମାନ ଗୋଟେ ଟ୍ରୁପରେ ଅଛୁଁ। ସାର୍। ତଳମଳା ଚାରି ପାଞ୍ଚଟା କଳାକାର ଏବଂ ବହୁତ ସୁନ୍ଦର ଭାବରେ ମାନେ ସେ ନାଟକଟା ସେଟା ବି 3 ବର୍ଷ ପର୍ଯ୍ୟନ୍ତ ହେଇଥିଲା। ଆଜ୍ଞା। ଦିନରେ ଭଉଣୀ ରାତିରେ ପ୍ରେମିକା। ଆଜ୍ଞା। ରାଜାଙ୍କର ସାନ ରାଣୀ ସହିତ, ସାର୍। ରାଜାଙ୍କର ଉପସ୍ଥିତିରେ ରାଣୀ ଭାବରେ ତାଙ୍କୁ ସମ୍ମାନ ଦଉଥିଲି। ଆଜ୍ଞା। ଆଉ ଟିକେ ଅନୁପସ୍ଥିତିରେ ମାନେ ପ୍ରେମିକା ଦୃଷ୍ଟିରେ ଦେଖୁଥିଲି। ଲୋକ ଜାଣୁଥିଲେ ଯେ ତାଙ୍କର ଦୁଇଟା ସମ୍ପର୍କ ଅଛେ। ଆଜ୍ଞା। ଆଉ ମାନେ ଗୋଟେ ସମ୍ପର୍କ ହଉଛେ ଭଉଣୀ ସମ୍ପର୍କ, ଆଉ ଗୋଟେ ସମ୍ପର୍କ ହଉଛେ ପ୍ରେମିକା ସମ୍ପର୍କ। ଆଜ୍ଞା। ଲୋକ ସେନେ ଆଶ୍ଚର୍ଯ୍ୟ, ବିସ୍ମିତ। ସେନେ ଆଶ୍ଚର୍ଯ୍ୟ ଥିଲେ ଆଜ୍ଞା, ସେନେ ଟିକେ ଆପଣକେ ଫିଲ୍ ବି ଭାବୁଥିଲେ ସାର୍। ହଏ, ତ ଏନ୍ତି ନାଟକଟା କେନ୍ତା ଲେଖିଛନ୍? ଲେଖିଛନ୍। ଭଉଣୀକେ ପ୍ରେମିକା କହେବାଟା। ନାଟକ ଆରମ୍ଭ ହେବା ପୂର୍ବରୁ ମତେ ବହୁତ ଲୋକ ବି କହୁଥିଲେ, ଝିଅ, ଭଉଣୀ, ଆଜ୍ଞା। ଆଉ ବହୁ କୁଳବଧୂ ମାନେ ବି ଯେ ଏଟା ଗୋଟେ ନାଟକ କେଁ, ଦିନରେ ଭଉଣୀ, ରାତିରେ ପ୍ରେମିକା, ମାନେ ଦିନେ ବହେନ ବୋଲିକରି ରାତିରେ କେନ୍ତା କରି ତା ସହିତ ପ୍ରେମ ସମ୍ପର୍କ ରଖବେ। Sir, sir. ଏଟା ଗୋଟେ କେନ୍ତା ନାଟକ ହେ? କିନ୍ତୁ ନାଟକଟା ସମ୍ପୂର୍ଣ୍ଣ ଦେଖିଲା ପରେ ସମସ୍ତେ ଖୁସି କରି କହୁଥିଲେ ଯେ ବାহ, ଏଟା ଗୋଟେ ସମ୍ପୂର୍ଣ୍ଣ ଗୀତିନାଟ୍ୟ, ଆଜ୍ଞା। ପାରିବାରିକ ନାଟକ ବୋଲିକରି ସମସ୍ତେ କରତାଳି ବି ଦଉଥିଲେ। ସବୁ ଜାଣି ପାରୁଥିଲେ, ହଏ। ତାଙ୍କର ଷ୍ଟୋରିକେ ବୁଝି ପାରୁଥିଲେ। ହଏ, ହଏ। ତ ସେନେ ଉଷୁନା ଧାନ ହେବ ଗଜା। ହଁ, ହଁ। ଆଜ୍ଞା, ଆପଣଙ୍କର ବେଶ ନିଶ୍ଚିତ ଭାବରେ ବଢିଆ କଥା ଗୋଟେ ମନେ ପକେଇଦେଲା ଆଜ୍ଞା। ଆଜ୍ଞା, ଆଜ୍ଞା। ତ ଯେମିତି ଅଭୁଲା ସ୍ମୃତି, ହଏ। ସେଟା ଆପଣ ନାଇଁ, ଇଣ୍ଟରଭ୍ୟୁ ମାନେ ମାଇକ୍ରୋଫୋନ ସାମ୍ନାରେ ଆସିଲେ ଗୀତ ଗୁଡାକ ହୁଏତ ଭୁଲି ବି ଯାଏସି। ଆପଣ ଯଦି ମନେ ପକେଇଦେବେ ବେଲେ ସବୁ ଗୀତ ଗାଇ ଦେଇ ପାରବି। ଆଜ୍ଞା, ଆଜ୍ଞା। ଉଷୁନା ଧାନ ହେବ ଗଜା କର୍ଣ୍ଣାଟ ରାଜା, ଉଷୁନା ଧାନ ହେବ ଗଜା, ଉଷୁନା ଧାନ ହେବ ଗଜା କର୍ଣ୍ଣାଟ ରାଜା, ଉଷୁନା ଧାନ ହେବ ଗଜା। ଏଥର ଆସିବ ଦେଖ ନାଟକ ଅସଳ ମଜା, ଏଥର ଆସିବ ଦେଖ ନାଟକ ଅସଳ ମଜା। ଉଷୁନା ଧାନ ହବ ଗଜା କର୍ଣ୍ଣାଟ ରାଜା, ଉଷୁନା ଧାନ ହେବ। ଏଇ ଗୀତଟା ଗାଇଲା ବେଲେ ଆଜ୍ଞା ଅନେକ ଲୋକ ମତେ କମ୍ପ୍ଲେନ ବି କରନ୍ ଯେ ଉଷୁନା ଧାନ ଗୋଟେ କେନ୍ତାର ଗଜା ହେବା। ସାର୍। ଯେ ସେନେ ମୁଇଁ କହେଁ, ଆଜ୍ଞା। ଯେନ୍ ଏଟା ସାହିତ୍ୟରେ ପ୍ରବାଦ ଅଛେ, ଆମର ସାହିତ୍ୟ ବ୍ୟାକରଣରେ ଉଷୁନା ଧାନ ଗଜା ହେବ, ଅର୍ଥାତ୍ ଅସମ୍ଭବକୁ ସମ୍ଭବ କରିବା। ଆଜ୍ଞା। ଯେନ୍ଟା ନି ହଉଛେ, ତାକେ ସମ୍ଭବ କରି କରି ଦେଖାଇବାଟା ହଉଛେ ଉଷୁନା ଧାନ ଗଜା ହେବାଟା। ଗଜା, ଆଜ୍ଞା, ଆଜ୍ଞା। ତେଣୁକରି ସେ ଜିନିଷକେ ଟିକେ ନେଇକରି ମୁଇଁ ମାନେ ଗୀତରେ ତାକେ ବର୍ଣ୍ଣନା କରିଥିଲି ଆଜ୍ଞା। ସାର୍, ସାର୍, ସାର୍। ହଏ। ତ ବହୁତ ଖୁସି ଲାଗଲା ଆଜ୍ଞା। ଆଉ ଗୋଟେ କଥା, ଆମର ଚିଙ୍ଗରା ଭଟା ନାଟରେ ଆପଣ ବହୁତ ନାମ ଅର୍ଜନ କରିଛନ୍। ଆଜ୍ଞା। ଆଉ ଚିଙ୍ଗରା ଭଟା ମାନେ ନାଟକେ ଯେନ୍ନେ ବି ଯୋଉଥିଲେ ବି ଆମର ଦର୍ଶକ ସେନେକେ ଜାଗା ଯେତେ ଦୂର ହେଲେ ବି, ଆଜ୍ଞା। ଦେଖବା ଲାଗି ଇଚ୍ଛୁକରେ ଆଗ୍ରହ ସହିତ, ଆଜ୍ଞା। ଯାଇଛନ୍ ଆଜ୍ଞା। ଆଜ୍ଞା। ତ ବର୍ତ୍ତମାନ ଇ ଚିଙ୍ଗରା ଭଟା ସରିଲା ପରେ ଆପଣ କୁମୁଡ଼ିକୋଲା ରହିଲେ ଆଜ୍ଞା। ହଏ, ମୋର୍ ଦେଭୋଗ ବ୍ଲକରେ ପ୍ରଥମ ପାଦ ସ୍ଥାପନ ହଉଛେ କୁଆଁଟପଦର ନାଟକ ଆଜ୍ଞା, କୁଆଁଟପଦର ନାଟକରେ ଥିଲି। ଆଜ୍ଞା। କେନ୍ ନାଟକ? ନାରୀ ନୁହେଁ ସେ କାଳ ନାଗୁଣୀ, ସତ କହୁଛି ମୁଁ ବାହା ହେବିନି। ଆଜ୍ଞା, ଆଜ୍ଞା। ସେ ନାଟକଟା କେତେ ବର୍ଷ ଅଭିନୟ କଲେ? ସେନେ 4 ବର୍ଷ ଅଭିନୟ କଲି ଆଜ୍ଞା। ଆଜ୍ଞା, ସେନର ଗୀତ ପଦେ ଅଛେ, ଶୁଣିଲେ ଟିକେ ଖୁସି ଲାଗେ। ଶୁଣ ଆଗୋ ରାଜମାତା ସେନାପତି କଥା ଗୋ, ଶୁଣ ଆଗୋ ରାଜମାତା ସେନାପତି କଥା ଗୋ, ଶୁଣ ଆଗୋ ରାଜମାତା ବୁଝାଇ ଦେଉଛି ଶୁଣ, ବୁଝାଇ ଦେଉଛି ଶୁଣ, ଆଲୋ ଆଲୋ ସେ ଗୋପନ କଥା ଗୋ, ଶୁଣ ଆଗୋ ରାଜମାତା ମୁଁ କହିବା କଥା ଗୋ, ଆଲୋ ସେନାପତି କଥା ଗୋ, ଶୁଣ ଆଗୋ ରାଜମାତା। ସେନେ ଫାଷ୍ଟ ଆପଣ, ଆଜ୍ଞା। ମାନେ ଏଣ୍ଟ୍ରି କରିଥିଲେ ଆଜ୍ଞା। ଆଜ୍ଞା। ତାରପରେ ଚିଙ୍ଗରା ଭଟା, ତାରପରେ ଚିଙ୍ଗରା ଭଟା। ତାରପରେ କୁମୁଡ଼ିକଲା। କୁମୁଡ଼ିକଲା। 10 ବର୍ଷ ପୁରଲା ଆଜ୍ଞା ଦେଭୋଗ ବ୍ଲକରେ। Sir, sir. ହାଏ। ବର୍ତ୍ତମାନ ସିନାପାଲି ଗାଁରେ ମତେ ଆହ୍ୱାନ କରିଛନ୍। ଆଜ୍ଞା, ଆଜ୍ଞା। ତ ଏବେ ବର୍ତ୍ତମାନ ସିନାପାଲି ଗାଁର ନାଟକ ତ ଜାଣିଥିବେ ଆଜ୍ଞା? ହାଏ, ହାଏ, ହାଏ। ଟିକେ ନାଟକ ନାଁ ଟିକେ କହିଦିଅ ନା। ନାଟର ନାଁ ହଉଛି ଆଜ୍ଞା ମରଣ ଗଲାରେ ବରଣମାଲା, ଆଜ୍ଞା। ବା ଏମିତି କାହାଣୀ କେମିତି ହେଲା। କେମିତି ହେଲା। ମ୍ୟାନେଜର ହଉଛନ୍ ଦିନାରାମ ନାଗେଶ, ଆଜ୍ଞା। ସିନାପାଲି ଗାଁର। ଆଜ୍ଞା, ସେ କାହାଣୀଟା ଜାଣଲେ, ଦେଖଲେ ନାଟଟା ଜାଣି ପାରବେ କାହାଣୀ। ଆଜ୍ଞା। ମୁଇଁ କାହାଣୀ ଦର୍ଶେଇବା ଲାଗି ବା ଜଣେଇବା ଲାଗି ନି ଚାହେଁବାର୍। ସାର୍। ଦର୍ଶକ ବନ୍ଧୁ ଆସନ୍ ସିନାପାଲି ଗାଁକେ, ଆଉ ମଞ୍ଚର ଚତୁଃପାର୍ଶ୍ୱରେ ଗେଦର ହୁଅନ୍, ଜମା ବାନ୍ଧନ୍, ଏକାଠି ହୁଅନ୍, ଆଉ କଳାକେ ଉପଭୋଗ କରନ୍। ଆଉ ତତ୍ ସହିତ ଚିଲଗୁଡ଼ା ଗାଁର ବି ଆମର ନାଟକଟା, ଆଜ୍ଞା। ଆରମ୍ଭ ହେଇଯିବା। ଆଜ୍ଞା। ଆମେ ନାଁଟା ଟିକେ ସସ୍ପେନ୍ସ ରଖିଛୁଁ, ନାଟର ନାଁ ଆମେ ଡିକ୍ଲେୟାର ନାଇଁ କରବାରେ। ଆଜ୍ଞା। ସୁନ୍ଦର ନାଁ ଗୋଟେ ଦେମୁ, କୋକସରା ଚିଲଗୁଡ଼ା ଓ ନାଟକ ବୋଲକେ ସମସ୍ତେ ଲୋକ ଜାଣବେ। ଆଜ୍ଞା, ଆଜ୍ଞା। ଭଲ ଲାଗବା। ଆଜ୍ଞା। ତ ଆପଣ ଯେନ୍ କି ଆଲବମ୍ ମାଧ୍ୟମରେ, ଆଜ୍ଞା। କିଛି ଗୀତ ଲେଖିଛନ୍ ଆଜ୍ଞା। ଆଜ୍ଞା, ଆଜ୍ଞା, ଆଜ୍ଞା। ତ ସେ ଗୀତର ନାଁ ମାନେ ଟିକେ କହେତେ ବେଲେ ଆପଣ ଟିକେ ଖୁସି ଲାଗତା ଆଜ୍ଞା ଆମକେ। ବହୁତ ସୁନ୍ଦର ପ୍ରଶ୍ନ କଲେ ଆଜ୍ଞା। ଆଜ୍ଞା। ଇ ଆଲବମ୍ ଜଗତରେ ପାତ୍ ଥାପବାଟା ବହୁତ ବର୍ଷ, ଯେତେବେଲେ କ୍ୟାସେଟ୍, ରିଲ୍ କ୍ୟାସେଟ୍ଟା ବାହାରୁଥିଲା, ଆଜ୍ଞା। ଅବେଦନାଗ ପାଖକେ ଯାଇକରି ବି ମୁଇଁ ବହୁତ ଷ୍ଟ୍ରଗଲ୍ କରିଛେଁ। ସାର୍। ହାଏ। ଆରୁ ସ୍ୱାଗତ ମ୍ୟୁଜିକ୍ରେ ବି ବାହାରିଛେ ମୋର୍। ଆଜ୍ଞା। ହଏ। ଟମାଟର ବାଲି ବି ଗୀତ ବାହାରିଛେ, ଆଜ୍ଞା। ଧୋକା ବାଲି ଜୟନ୍ତୀ। ଆଜ୍ଞା। ଆର୍ ମୋର୍ ବେଶୀ ଫେମସ୍ ଗୀତ ହଉଛେ, ମାନେ, ଢୋଲ ନିଶାର ମହୁରୀ। ଆଜ୍ଞା, ଆଜ୍ଞା। ହଏ। ମାନେ ଯେନ୍ଟା ପ୍ରକାଶ ଜାଲ ଗାଇଛେ। ହଁ, ହଁ, ଆଉ ଭମରା ମୁଇଁ କଳା ଭମରା। ତାପରେ, ହଁ, ହାୟରେ ଲଡ଼। ଆଜ୍ଞା। ହାୟରେ ଲଡ଼ ମାଇଲା ଜଡ଼। ଆଜ୍ଞା। କଥା ଖେସୁ ବଡ଼ ବଡ଼ ଭିତେ କଁସିଲା ବଡ଼। ସାର୍। ହାୟରେ ଲଡ଼ ମାଇଲା ଜଡ଼, କଥା ହେସୁ ଗଡ଼ ବଡ଼, ଭିତେ କଁସିଲା ବଡ଼। ଆଜ୍ଞା। ଖାଇଲେ ଜାନବୁ ସିନା ରସିଆର ମାଡ଼। ଆଜ୍ଞା। ଖାଇଲେ ଜାନବୁ ସିନା ରସିଆ ମାଡ଼। ହାୟରେ ଲଡ଼ ମାଇଲା ଜଡ଼, କଥା ହେସୁ ଗଡ଼ ବଡ଼, ଭିତେ କଁସିଲା ବଡ଼। ଇଟା ମୋର୍ ନିଜର୍ ଲେଖା ମାନେ ଆଜ୍ଞା। କେନ୍ ଆଜ୍ଞା ଗୀତ୍ କେ ଗାଇଥିଲେ ଆଜ୍ଞା? ରୁକୁସୁନା, ଆର୍ କେ ରକଷ୍ଟାର। ଆଜ୍ଞା, ନମସ୍କାର, ଆର୍ କେ। ଗୋଟେ କଥା ଆଜ୍ଞା, ମତେ ତ ଗୀତ୍ ଲାଗି ବେଲେ ଭମର, ମୁଇଁ କଲା ଭମର। ଆଜ୍ଞା, ଯେନ୍ ୱାର୍ଡଟା ଅଛେ, ମାନେ କାଲି ଗାଈ କ୍ଷୀର, କାଲି ମାଇଝି ତ ଦିଲ ବାଲି, କାଲି କୁକୁରାର ଝୋଲ। ଇ ଭଳିଆ ଯେନ୍, ମାନେ ଆପଣ ସଂଗ୍ରହ କରି ଯେନ୍ ଗୀତଟା ଲେଖିଥିଲେ, ତାର ବିଷୟରେ ଦୁଇ ପଦ ଆମର ଦର୍ଶକ ବନ୍ଧୁ ମାନକେ କହିଲେ ଖୁସି ଲାଗତା ଆଜ୍ଞା। ନିଶ୍ଚିତ ଭାବରେ। ଗୀତଟା ଲେଖା ବି ମୋରେ, ସ୍ୱର ସଂଯୋଜନା ବି ମୋରେ। ଆଜ୍ଞା। ଗୀତକେ ଗାଇଛନ୍ ଆର୍ କେ ରକଷ୍ଟାର ରୁକୁସୁନା। ଆଜ୍ଞା, ଆଜ୍ଞା। ଆଉ ଗୀତର କମ୍ପୋଜିସନ ହଉଛନ୍ ହେମନ୍ତ କଠାର। ଆଜ୍ଞା, ଆଜ୍ଞା। ଆମେ ଗୋଟେ ଟ୍ରୁପରେ କାମ କରୁଥିଲୁ, ପ୍ରକାଶ ଜାଲ, ହେମନ୍ତ କଠାର। ଆଜ୍ଞା। ଆଉ ସମସ୍ତେ ରହିକରି କାମ କରୁଥିଲୁ। ଆଜ୍ଞା। ତ ମନେ ବି ପଡୁଛି ଗାଇବା ଲାଗି। Sir, sir. Bhamra ମୁଇଁ କଲା ଭମରା, ଧାଙ୍ଗିରି ରସିଆ ଯୁବା ଧଙ୍ଗରା, ଯୁବା ଧଙ୍ଗରା ରେ। ଧାଙ୍ଗରି ତୁଇ ନେଇହ ନଖରା, ଜାନିଥା ନନି ମୁଇଁ ଜୁଏ ଅଙ୍ଗରା, ଜୁଏ ଅଙ୍ଗରା ରେ। ତିନ୍ କୁନିଆ ଚୁଇଲ୍ ତଲେ ଲାଲ୍ ମୁଡ଼ିଆ ଉଇଲ୍, ଭିରକି ଗଲେ ନର୍ଦେ ନବା ଚାର୍ ଗୁଣିଆ ବୁଇଲ୍। କୁଣ୍ ତରାକେ ଖଟ୍ ଖସରା ରେ, ଖସରା ରେ, ଭମରା, ଭମରା ରେ, ଭମରା ରେ, ଭମରା ରେ। ଭମରା ମୁଇଁ କଲା ଭମରା, ଧାଙ୍ଗିରି ରସିଆ ଯୁବା ଧଙ୍ଗରା, ଯୁବା ଧଙ୍ଗରା ରେ। ଧାଙ୍ଗରି ତୁଇ ନେଇହ ନଖରା, ଜାନିଥା ନନି ମୁଇଁ ଜୁଏ ଅଙ୍ଗରା, ଜୁଏ ଅଙ୍ଗରା ରେ। ଆଜ୍ଞା। ବହୁତ ଭଲ୍ ଲାଗ୍ସି ଗୀତ। ବହୁତ ଭଲ୍ ଲାଗ୍ସି ଆଜ୍ଞା, ମୁଇଁ ବି ଦୁଇ ଥର ତିନି ଥର ଶୁନସି। ଆଉ ଗୀତର ମିନିଂ ୱାର୍ଡଟା ଭଲ୍ ଅଛେ। ହଁ। ଯେହେତୁ ମୁଇଁ ଆମର ଯେନ୍କି କଳାହାଣ୍ଡିର ଦାସ ଆଜ୍ଞା ଲେଖିଛନ୍ ବୋଲି ମୁଇଁ ତ ଜଣା ନି ଥି। ହଏ। ଯେନ୍ ନାକି ଇନେ କାଲି ଜିନିଷ୍କେ, କଲା ଜିନିଷ୍କେ ନେଇକରି ଯେନ୍ ଆପଣ ସେନେ ଦର୍ଶେଇଛନ୍, ସେଥିର୍ ଲାଗି ଇ ଗୀତକେ ବହୁତ ଖୁସି ଲାଗ୍ସି। ଆଉ ଗୁଟେ ଜିନିଷ୍ ଆଜ୍ଞା, ସାର୍। ମତେ ନେଇ ବି ଚିହ୍ନବାର୍ ଲୋକ, କେଁ ଯେ କେନ୍ ଜାଗାରେ ମୁଇଁ ଫଟୋ ନେଇ ଦିଏଁ। ବହୁତ ଖୁସି ଲାଗଲା ଆଜ୍ଞା। ଆଜ୍ଞା। ଯେହେତୁ ଆପଣଙ୍କର କଲା ଭମରା ଗୀତ୍କେ ଶୁଣିକରି ରୁକୁସୁନା ଗାଇଛନ୍। ରୁକୁସୁନା ଗାଇଛନ୍। ତ ଆଉ ଯେନ୍କି ଆପଣ ଇ ଜୀବନରେ କେତେଟା ବହି ଲେଖିଛନ୍ ଆପଣ? ହଁ, ହିସାବ ତ ନାଇଁ କଲାର ଆଜ୍ଞା। ଆଜ୍ଞା। ପ୍ରଥମ ବହିଟା ଯେନ୍ଟା କହିଲି ଆପଣକେ, ସାର୍। ପାରିଜାତ ପୁଷ୍ପହରଣ। ଆଜ୍ଞା। ଆଉ ନାରକାସୁର ବଧ। ଆଜ୍ଞା। ତାପରେ ଭଲ ପାଇଥିଲେ ରାଜା ଝିଅକୁ, ଚାକର ମଥା ରାଜମୁକୁଟ, ସତ୍ୟସାଗର ଏକ ପରିଣୟ, ଏବେ ଚନ୍ଦାହାଣ୍ଡି ବ୍ଲକ ଲୁହାବିଲରେ ଚାଲିଛେ। ଆଜ୍ଞା। ଆମର ନାଁଟା ହଉଛେ ସାବିତ୍ରୀ ଲେଖୁଛି ସ୍ୱାମୀର ଭାଗ୍ୟ, ଭଣ୍ଡ ନୁହେଁ ଏ ଭଣ୍ଡ ଚାହେଁ ନିଜ ପୁଅର ମୁଣ୍ଡ। ଆଜ୍ଞା, ଆଜ୍ଞା। ହଏ। ଆଜ୍ଞା। ତାପରେ ବିଷୟ ଚନ୍ଦ୍ରହାସ ଗୋଟେ ଗାଁରେ ଶିଖେଇଥିଲି ତଳମଳାରେ। ଆଜ୍ଞା। ସେ ନାଟକଟା ପୁଣି ଥରେ ତେତେଲଖୁଟି ଆମର ଛତିଶଗଡ଼ରେ ଶିଖା ହେଇଥିଲା। ସାର୍। ବିଶ୍ୱ ଚନ୍ଦ୍ରହାସ। ଆଜ୍ଞା। ବାପା ଚାହେଁ ଝିଅର ବିଧବା ବେଶ। ଆଜ୍ଞା, ଆଜ୍ଞା। ଆଉ ଏବେ ଯେନ୍ଟା ଆପଣକେ କହିଲି, ଆମର ଯେନ୍ଟା ନାଟକଟା ଡାହାଣୀ ଭାଙ୍ଗିଲା ପ୍ରେମ କାହାଣୀ, ପ୍ରେମ କାହାଣୀ, ବା ପ୍ରେମ ପାଇଁ ଭାଇ ହେଲା ବଗାରି। କରିଥିଲେ, ଆଜ୍ଞା। ହଁ, ଦିନରେ ଭଉଣୀ ରାତିରେ ପ୍ରେମିକା। ଆଜ୍ଞା। ନାରୀ ନୁହେଁ ସେ କାଳ ନାଗୁଣୀ। ଆଜ୍ଞା। ସତ କହୁଛି ମୁଁ ବାହା ହେବିନି। ଆଜ୍ଞା। ଆଉ ବର୍ତ୍ତମାନ ଚିଲୁଡ଼ା ଚାଲିଛେ। ଆଜ୍ଞା। ଅନକାପୁର ବି ଖାତା ଦେଇଛେଁ। ଆଜ୍ଞା। ମହୁଲପଡ଼ା ଖାତା ଦେଇଛେଁ। ଆଜ୍ଞା। ୱେଟିଂରେ ଅନେକ ଅଛନ୍। ଆଜ୍ଞା। ବୋଇଲେ କିନି, ଆଉ ଅନେକ ଏବେ ଗୋଟେ ମାଉସୀ ମାର ଉଆଁସି ଝିଅ, ଆଜ୍ଞା। ଆମର ତେଲିପଲସ, ଆଜ୍ଞା, ଆଜ୍ଞା। ଧର୍ମଣ ପାଖର, ଆଜ୍ଞା। ସେଟା ଗୋଟେ ବି ଚାଲିଛେ। ଆଜ୍ଞା। ବହୁତ ସୁନ୍ଦର ଆଜ୍ଞା, ଏତେ ଅନେକ ଗୁଡ଼ା ବହି ଦେଇଛନ୍, ତ ଆପଣଙ୍କର ବି ମାନେ ସେଟା ଗଣନା ବି ନାଇଁ ନା। ଗଣନା। ଆଉ ଗୋଟେ କଥା ଆଜ୍ଞା, ନି ପକେଇ ପାରବା ସାର୍। ଆଜ୍ଞା, ତ ଗୋଟେ କଥା ଆଜ୍ଞା, ଆପଣକେ ଆମେ କହେମୁ, ଆପଣ ଆଲବମ୍ ଜଗତରେ ବି ତ ଲେଖିଛନ୍, ଆଲବମ୍ ଜଗତରେ ବେଶ ନା, ହଁ। ଆପଣ ଅର୍ଜନ କରିଛନ୍, ତ କେତେଟା ଖଣ୍ଡେ ଆଲବମ୍ଟା ଦେଇଛନ୍? ଆଲବମ୍ ତ ଆଜ୍ଞା ମୁଇଁ ହିସାବ ବି ନି କରିପାରେ। ପ୍ରକାଶ ଜାଲ ମୋର୍ ବହୁତ ଗୀତ ଗାଇଛନ୍, ଆଜ୍ଞା। ଢୋଲ ନିଶାନ ମହୁରୀ, ତାପରେ ଆଉ ମନେ ନାଇଁ ପଡ଼ବାର୍, ବହୁତ ଲୋକ୍ ଜାନ ପିରତି ନିଶା, ଆଜ୍ଞା। ବହୁତ ଗୀତ ସେ ମୋର୍ ଗାଇଛନ୍। ଆଜ୍ଞା, ଆଜ୍ଞା। ତାପରେ ମାହିରେ ପାର୍ଟ 1, ମାହିରେ ପାର୍ଟ 2। ସାର୍। ହଏ, ଏ ଧନ ତମେ କାଣା ଦିଶୁଛ, ଶାନ୍ତନୁ ସାହୁ ପାର୍ଟ 2 ବି ଗାଇଛନ୍। ଆଜ୍ଞା। ପାନ୍ ପତରିଆ ମାଲି ପିନ୍ଧି ଯେନ୍ ଗୀତ ଗୋଟେ ଥିଲା ଆଗେ, ସେ ଗୀତର ପାର୍ଟ 2 ବି ମୁଇଁ ଲେଖିଛେଁ। ଆଜ୍ଞା। ଆପଣମାନେ ଶୁଣି ପାରବେ। ତ ବହୁତ ଗୀତ ତ ଲେଖିଛନ୍ ଆଜ୍ଞା, ତ ଆପଣ ଗାଏବା ଲାଗି ସୁଯୋଗ ପାଇଛନ୍ କି ନି ଆପଣ? ଗାଇଛେଁ, ଗାଇଛେଁ। ଆଜ୍ଞା, କେନ୍ ଗୀତ ଗାଇଛନ୍ ସାର୍? ଗୀତଟା ଟିକେ ମନେ ନି ପଡ଼ବାର୍, ଟିକେ ମୋର୍ ମନେ ପଡ଼ଲେ ଗାଇଦେମି। ଆଜ୍ଞା। ତ ଗାଇଛେଁ, ହଁ। ଅସତୀ ସୁନିତା ବୋଲିକରି ଗୋଟେ ଗୀତ ଗୋଟେ ଗାଇଥିଲି ମୁଇଁ। ଆଜ୍ଞା। ତ ମନେ ତ ଟିକେ ନାଇଁ ପଡ଼ବାର୍। ଆଜ୍ଞା। କଳି ଯୁଗର ସତୀ ସୀତା ଲୋ ସୁନିତା, ଜାନି ଜାନି ଦେଉଛୁ ଧୋକା। କାଣା ଗୋଟେ ଅଛେ ବଢ଼ିଆ ଗୀତ ଗୋଟେ, ଅସତୀ ସୁନିତା ଗୋଟେ ଗୀତ ଗୋଟେ ମୁଇଁ ଗାଇଛେଁ ମୁଇଁ। ଆଜ୍ଞା, ଆଜ୍ଞା। ହଁ, ଆଉ ସେଟା ହଉଛେ ବରଗଡ଼ ସାର୍ଥକ ଷ୍ଟୁଡିଓରେ ହେଇଥିଲା। Sir, sir. ଆଜ୍ଞା। ଆପଣ ତ ନିଜେ ସ୍ୱର ସଂଯୋଜନା ଦେଇଥିବେ, ଆପଣ ନିଜେ ଗାଇଥିବେ ଆଜ୍ଞା। ତ ବହୁତ ଖୁସି ଲାଗଲା ଆଜ୍ଞା, ଆପଣ ବି ତ ଅନେକ ଆଲବମ୍ ଜଗତରେ ମାନେ ଗୀତ ବି ଦେଇଛନ୍, ଗୀତ ବି ଗାଇଛନ୍ ଆପଣ। ତ ଆମକେ ଶୁଣିକରି ବହୁତ ଖୁସି ଲାଗଲା ଆଜ୍ଞା। ଆଜ୍ଞା। ତାର୍ ପରେ ଆଜ୍ଞା, ଆପଣ ଯେନ୍ ଏବେ ତ ନାଟ ଜଗତରେ ଅଛନ୍, ବର୍ତ୍ତମାନ ମାନେ ଚର୍ଚ୍ଚିତରେ ଅଛନ୍। ଆଜ୍ଞା, ଆଜ୍ଞା। ତ ଏଇ ନାଟ ଜଗତରେ ଆପଣ କେତେ ମାନେ ମଞ୍ଚରେ ଯେନ୍କି ଆମର କମ୍ପିଟିସନ୍ ରାଉଣ୍ଡଟା ହେସି, ସେନେ କେତେଟା ଅଭିନୟ କରିଛନ୍? କମ୍ପିଟିସନ୍ ରାଉଣ୍ଡରେ କେତେ ଜାଗାକେ ଆପଣ ଏଣ୍ଟ୍ରି କରିଛନ୍? କମ୍ପିଟିସନ୍ ମୁଇଁ ବହୁତ ଜାଗାରେ ଫେସ୍ କରିଛେଁ ଆଜ୍ଞା, ଆର୍ ବହୁତ ଜାଗାରେ ମୁଇଁ ମାନେ ସମ୍ମାନିତ ବି ହେଇଛେଁ, ଯେନ୍ତା କି ମା ଡୋକରୀ ବୁଢ଼ୀଙ୍କର ଯାତ୍ରା ଆସି ଆମର ମଙ୍ଗଳପୁରରେ। Sir, sir, sir. ସେନେ ସର୍ବୋତ୍ତମ କଳାକାର ଭାବରେ ବି ମତେ ସମ୍ମାନିତ କରିଥିଲେ। ହଁ, ବାକି ଲୋକେ ତ ଉତ୍ତମ କଳାକାର ଭାବରେ, ସର୍ବୋତ୍ତମ କଳାକାର ଗୋଟେ ମତେ ଦେଇଛନ୍, ଚାମ୍ପିୟନ ଗୋଟେ। ଆଜ୍ଞା। ଆଉ ଅନେକ ଜାଗାରେ ଚାମ୍ପିୟନ ବି ପାଇଛେଁ। ଆଜ୍ଞା। ଆଉ ପ୍ରଥମ ପୁରସ୍କାର ମାନେ ବି ନାଟକକେ ନେଇକରି, ଯେନ୍ଟା ଦିନରେ ଭଉଣୀ ରାତିରେ ପ୍ରେମିକା, ଆମେ ପିପଲଗୁଡ଼ାରେ ଫାର୍ଷ୍ଟ ପ୍ରାଇଜ୍ ପାଇଥିଲୁ। ଆଜ୍ଞା। ଆଉ ବଡ଼ଦୁହେଲରୁ ବି ପାଇଥିଲୁ। ଆଜ୍ଞା। ମୁଙ୍ଗଝେର, ପିପଲଗୁଡ଼ା, ଜୟପାଟଣା, ଜୟପାଟଣାରେ ବି ବେଷ୍ଟ ଭିଲିଆନ ଦେଇଥିଲେ ମତେ। ସାର୍। ସରିଗୁଡ଼ାରେ ବି ବେଷ୍ଟ ଭିଲିଆନ ଦେଇଥିଲେ ମତେ। ସାର୍। ହଏ। ଅନେକ ଜାଗାରେ ସମ୍ମାନିତ ବି ହେଇଛେ ଆଜ୍ଞା। ଏଟା ଆଉ ଗୋଟେ କଥା ମୁଇଁ ଆପଣକେ କହେବି ଆଜ୍ଞା। ଆଜ୍ଞା। ତ ଆପଣ ତ କ୍ୟାମେରାମ୍ୟାନକେ ମୁଇଁ ପସନ୍ଦ କରିବି ତାଙ୍କର ପାତ୍‌କେ ଦେଖାବାନ୍ ପହେଲେ। ଆଜ୍ଞା। ତ ପହେଲା ଆପଣ ତ ବୁଟ୍ କି ଚପଲ କି କିଛି ସାଦା ସିଧା ଆଜ୍ଞା। ଆଜ୍ଞା। ଯେନ୍ କି ଆଧ୍ୟାତ୍ମିକ ମାନେ ଚେତନ ଚିନ୍ତନ ଭଳି ଆପଣ ମାନେ ଖାଲି ପାଦରେ ଭୂମି ଶଯ୍ୟାରେ ଆପଣ କରୁଛନ୍। ଖାଲି ପାଦରେ। ତ କିନ୍ତୁ ନାଟରେ ଆପଣ କେନ୍ତା କରି ବୁଟ୍ କି ଯେନ୍ଟା ମାରସନ୍, ସେ କଥା କିଛି କହନ୍ ଆଜ୍ଞା। ବହୁତ ସୁନ୍ଦର ପ୍ରଶ୍ନ ପଚାରଲେ, ଚମତ୍କାର ପ୍ରଶ୍ନ ଏ। ଆଉ ମଞ୍ଚ ଗୁଟେ ହଉଛେ ଭିନ୍ନ ଧରଣର। ଆଜ୍ଞା। ସମସ୍ତଙ୍କର ଦୃଷ୍ଟି ନିକ୍ଷେପ ହଉଥିସି ମଞ୍ଚ ଉପରକେ। ଆଜ୍ଞା। ଆଉ ଅଭିନୟ କରୁଛୁ ଆମେ ଗୋଟେ ମାନେ ଚରିତ୍ରକେ ନେଇକରି, ସାର୍। ଗୋଟେ ଖଳନାୟକର। ଖଳନାୟକ ଯଦି ଗୋଟେ ବୁଟ୍ ନାଇଁ ପିନ୍ଧବା ବୋଇଲେ ଲୋକ ପସନ୍ଦ ନାଇଁ କରନ୍, ନାଟକ ନାଇଁ ଚାଲେ, ଆମର କଳା ସଂସ୍କୃତି ନାଇଁ ଚାଲେ। ନାଇଁ ଚାଲେ। ତେଣୁକରି ଆମେ ପ୍ରଚ୍ଛଦପଟରେ ସିନା ଆଜ୍ଞା ସରଳ ନୀରବ, ଆଜ୍ଞା। କିନ୍ତୁ ମଞ୍ଚକେ ଗଲେ ନିହାତି ଆମେ ଖଳନାୟକ ଭୂମିକାଟା କରବାକେ ପଡ଼ବା ଆଜ୍ଞା। ଅଭିନୟ କରବାକେ ପଡ଼ବା ଆଜ୍ଞା, ଆଜ୍ଞା। ନିହାତି ଡାୟଲଗଟା ସେନ୍ତା ରଖବାର ପଡ଼ବା। ବୟାନ। ତ ଆଜ୍ଞା। ଆପଣ ବୁଟ୍ ବି ମାରସନ୍, ମାନେ ମଞ୍ଚକେ ଗଲେ ଏକା ବୁଟ୍ ମାରସନ୍ ଆଜ୍ଞା। ଆଜ୍ଞା, ଆଜ୍ଞା। ଆଉ ମାନେ ମଞ୍ଚରୁ ସରଲା ପରେ ଖାଲି ପାଦରେ ଏକା ଚାଲସନ୍ ଆପଣ? ନାଇଁ, ନାଇଁ, ହେଟା ବି ରାତି ସାରା ମାରିଥିସି। ମାରି ଛାଡ଼। କିନ୍ତୁ ସୂର୍ଯ୍ୟ ଉଦୟ ହେବା ପୂର୍ବରୁ। ଆଜ୍ଞା, ଆଜ୍ଞା। ସିନ୍ ଥିଲେ ବି ଖୋଲିଦେବା। ଅଭିନୟରେ ମାନେ ବୁଟ୍ ଯାହା ବି ମାରିଛନ୍ ଆଜ୍ଞା। ସୂର୍ଯ୍ୟ ଉଦୟ ହେବା ପୂର୍ବରୁ ଖୋଲି ଦେସି ଆଜ୍ଞା। ଆଜ୍ଞା, ଆଜ୍ଞା। ଆପଣଙ୍କର କଥା ବେଶଭୂଷା ବି ତ ବଦଲୁଛେ ଆଜ୍ଞା। ହଁ, ବଦଲୁଛେ, ବଦଲୁଛେ। ଆଜ୍ଞା, ଆପଣଙ୍କର ପୋଷାକ ବଦଲୁଛେ, ନାଟ ସରଲେ, ଆପଣଙ୍କର କଥାବାର୍ତ୍ତା ବଦଲୁଛେ। ହଏ, ହଏ। ସାର୍, ଟିକେ ଡାୟଲଗ ଟିକେ ଆମର ଦର୍ଶକ ବନ୍ଧୁ ଟିକେ ଶୁଣେଇ ଦିଅନ୍ ଆଜ୍ଞା। ଠିକ୍ ହେ ଆଜ୍ଞା। ଆଜ୍ଞା। ରବି 10 ଘଡ଼ି ସୋମ ଚଉଟା, 12 ମଙ୍ଗଳ ପଣ୍ଡିତ ସଠା, ଗୁରୁ 14 ମନ୍ତ୍ରୀ ଆଠ, ଉଦହସ୍ତି ଶନିର ଘାତ। ଜୟ ସୈତାନ ଦେବ। ଚାଉଳ ଉପରେ ପାନ ପତରଟା, ଆରେ ପତର ଉପରେ ଗୁଆରେ। ଚାଉଳ ଉପରେ ପାନ ପତର, ପତର ଉପରେ ଗୁଆ। ଆଉ ମୁଁ ହଉଛି ଏ କର୍ଣ୍ଣାଟକ ରାଜ୍ୟର ଦୁର୍ଦାନ୍ତ ଖଳନାୟକ ବଳବନ୍ତ ବଳୁଆ। ବହୁତ ବହୁତ ସୁନ୍ଦର ଆଜ୍ଞା। ଏମିତି ଆପଣଙ୍କର କଲାଟା ଯୁଗେ ଯୁଗେ ବଞ୍ଚି ଥାଉ ଆଜ୍ଞା। ଆପଣଙ୍କର କଲା ଦେଖବା ଲାଗି ଆମର ଦର୍ଶକ ମାନେ ବି ପୁରା ଅନେକ ରହିଥିଅନ୍ ଆଜ୍ଞା। ତ ବହୁତ ଖୁସି ଲାଗ୍ସି ଆଜ୍ଞା, ଯେହେତୁ ଆପଣ ଯେ ଅନେକ ଜାଗାରେ ରୋଲ୍ କରିଛନ୍, ମା ଭଉଣୀ ମାନକେ ଯେତେ ଆପଣଙ୍କର ଅଭିନୟଟା ଯେତେ ଖୁସି ଲାଗ୍ସି, ଆଜ୍ଞା। ତ ଯେତେ ମାନେ ଚର୍ଚ୍ଚା ହେସି, ମୁଇଁ ଶୁଣିଛି ଅନେକ ଜାଗାରେ, ବହୁତ ଖୁସି ଲାଗ୍ସି ଆଜ୍ଞା। ଆଜ୍ଞା। ତ ଆପଣ ଏବେ ବର୍ତ୍ତମାନ ଆପଣ ଏଇ ନାଟ୍ ବ୍ୟତୀତ ଆପଣଙ୍କର ଘର ପରିବାରରେ କାଣା କହେସନ୍? ଆଜ୍ଞା, ନାଟକ ବ୍ୟତୀତ ମୁଇଁ ଘରେ ଥିଲେ ପୂଜା ପାଠରେ ବେଶୀ ମନ, ପାଞ୍ଜି ଖଡ଼ିରେ ବେଶୀ ମନ, ଜ୍ୟୋତିଷ ପ୍ରାୟ। ଆଜ୍ଞା। ଆଉ ଲୋକର ପୂଜା ପାଠ ଆଜ୍ଞା। ଆଜ୍ଞା। ନିହାତି। ଆଚ୍ଛା, ଘର ପରିବାରରେ କିଏ କିଏ ଅଛନ୍ ଆଜ୍ଞା? ଘର ପରିବାରରେ ନାଟ କରବା ବ୍ୟତୀତରେ ଆପଣକେ କାଣା କହେସନ୍? ହଁ, ଘର ପରିବାରରେ ସମସ୍ତେ ଅଛନ୍ ଆଜ୍ଞା। ଆଜ୍ଞା। ନିଜର ସ୍ତ୍ରୀ ଅଛନ୍। ଆଜ୍ଞା। ଆଉ ଶ୍ରୀମତୀ ଜୟନ୍ତୀ ଦାସ। ଆଜ୍ଞା। ଆଉ ଜ୍ୟେଷ୍ଠ ପୁତ୍ର ଲଗ୍ନ ଦାସ। ଆଜ୍ଞା। କନିଷ୍ଠା କନ୍ୟା ପ୍ରିୟଦର୍ଶିନୀ ଦାସ, ମା ଦୁଇ ଜଣ ଅଛନ୍, ସାବିତ୍ରୀ ଦାସ, ନବୀନା ଦାସ। ଆଉ ଅନ୍ୟାନ୍ୟ କାକା, ଭାଇ, ପରିବାର। ଆଉ ଆମର ସାନ କାକାର ପୁଅ ଗୋଟେ ବି, ବହୁତ ବଡ଼ ଖୁସି କଥା, ସେ ବି ସୁନାମାଲ ନାଟକରେ ରାଣୀ ଭୂମିକା ଅଭିନୟ କରସନ୍। ବସନ୍ତ ଦାସ ଆଜ୍ଞା। ବସନ୍ତ ଦାସ ଭାଇ ହେ। ଜାଣିଛେ ଆଜ୍ଞା। ଭାଇ ହେ। ଆପଣଙ୍କର ପରିଚୟ ବି ସେନେ ମାଗିଛେ, ଯେନ୍କି ରାଜମୁଟରେ ହେଇଥିଲା। କିଛି ଘର ପରିବାର ନାଇଁ କହନ୍ ଆଜ୍ଞା, ନାଟ କାଏଁ କରିଛନ୍ ବୋଲି? ନାଇଁ, ନାଇଁ କହନ୍ ଆଜ୍ଞା। ଆଜ୍ଞା। କଳା ସାହିତ୍ୟ କାକେ ବଢ଼ାବା ଲାଗି ବରଂ ବିଶେଷ ଭାବରେ ସହଯୋଗ କରସନ୍। ଆଜ୍ଞା, ଆଜ୍ଞା। ତ ବହୁତ ଟିକେ ସମୟ ବି ତ ହେଇଗଲାନ ଆଜ୍ଞା। ଆଜ୍ଞା, ଆଜ୍ଞା। ଯେହେତୁ ଆପଣ ଯେନ୍ ଆମର ଦର୍ଶକ ବନ୍ଧୁ ମାନକେ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣଙ୍କର ଯେନ୍ ବହୁମୂଲ୍ୟ ମତାମତ ଦେଲେ, ଆଜ୍ଞା। ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଆଜ୍ଞା। ତ ଆମର ଦର୍ଶକ ବନ୍ଧୁ ମାନେ କିଛି କଣ? ନିଶ୍ଚିତ ଭାବରେ ମୁଇଁ ଦର୍ଶକ ମାନକେ କହେବି, ଏନ୍ତା ଗୋଟେ ସୁନ୍ଦର ୟୁଟ୍ୟୁବ୍ ଚ୍ୟାନେଲ୍ ଚେଷ୍ଟା କରୁଛନ୍ କଳାକାର ମାନକେ ପହଞ୍ଚାଇବା ଲାଗି, ନୂଆ ନୂଆ କଳାକାର, ଭିନ୍ନ ଧରଣର କଳାକାର ମାନକେ। ସେ ଚ୍ୟାନେଲ୍ର ନାଁ ହଉଛି ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍। ଘରେ ଘରେ ପରିଚିତ। ଆଉ ଆପଣମାନେ ଲାଇକ୍ କରନ୍, କମେଣ୍ଟସ୍ ବି ଦିଅନ୍, ଆଉ ସବସ୍କ୍ରାଇବ୍ କରନ୍, ନିଜର ସାଙ୍ଗସାଥିକେ ବି ପଠେଇ ଦିଅନ୍, ସେୟାର କରନ୍, ଆଉ କମେଣ୍ଟ ବି ଜଣନ୍। ବେଲ୍ ଆଇକନ୍କେ ଦବାଇବା ଲାଗି ନାଇଁ ଭୁଲବେ ଦର୍ଶକ ବନ୍ଧୁ। ଆଜ୍ଞା। ଆଉ ଥରେ କହି ରଖୁଛେଁ, ଚ୍ୟାନେଲ୍ର ନାମ ହଉଛି ଇ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍। ବହୁତ ସୁନ୍ଦର ଦାସ ଆଜ୍ଞା, ଯେହେତୁ ଆମର୍ ଚ୍ୟାନେଲ୍ର ଦର୍ଶକ ବନ୍ଧୁମାନେ ବି, ଆପଣଙ୍କର ଫ୍ୟାନ୍ ମାନେ ବି ଆମର୍ ଚ୍ୟାନେଲ୍ରେ କେବକେ ଦାସ ଆଜ୍ଞା ଆସବେ ବୋଲିକରି ଅନେକ ଥିଲେ, ଅପେକ୍ଷାରେ ରହିଥିଲେ। ହଁ। ତ ଆଜି ସେ ଅପେକ୍ଷାଟା ପୂରଣ ହେଇଛେ ତାଙ୍କର। ନିଶ୍ଚିତ ଭାବେ। ସେ ଦର୍ଶକ ବନ୍ଧୁମାନେ ଦେଖିକରି ଖୁସି ଲାଗବେ, ଅନେକ କମେଣ୍ଟ ଦେବେ ଆଜ୍ଞା। ନିହାତି। ତ ଆପଣ ଯେନ୍ ଆମକେ ଆସିକରି ଆପଣଙ୍କର ଚିଲଗୁଡ଼ାରେ ଆସିକରି ଆମେ ଯେନ୍ ଆପଣଙ୍କର ଇଣ୍ଟରଭ୍ୟୁ ନେଲୁ, ତ ଆମର ସୁଧୀର ଆଜ୍ଞାଙ୍କର ଜରିଆରେ ତାଙ୍କର ବହି ଦେବାରୁ ଆପଣ ଆସଲେ, ନିହାତି। ସେଥିରେ ଆପଣକେ ଆମେ ଯେନ୍କି ଏ କଲୁ ଆଜ୍ଞା, ସାକ୍ଷାତ କଲୁ, ତ ସେଥିର୍ଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ସାର୍। ନମସ୍କାର। ନମସ୍କାର ଆଜ୍ଞା।